ଦିନେ ପରେ ଏନ୍ତା ହେତା, ମୁଇଁ ଯଉଥିତି ଆମର୍ ବନ୍ତରାଥି, ଆଉ ଗୁଟେ ବସ୍ତା ପଏସା ପଡ଼ିଥିତା, 500 ଟଙ୍କି ବିଣ୍ଡଲ, ଏଡ଼କି ଏଡ଼କିଟା। ଲାଇଫ ବନି ଯାତା ବଲା। ଇହା ବିଲ୍ଡିଂ ଗୁଟେ ଠୁକତି, ଝାଡ଼ା ଗଲେ ମର୍ସିଡିଜ୍ ଥି, ଆମର୍ ଖେତ୍କେ ଏକ ଆସ୍ତି ବେଲେ ଫରାରୀ ଥି, ବନ୍ଧକି ଗାଧେଇ ଯାତି ବେଲେ BMW car ଥି, ଜିନ୍ଦଗି ବନି ଯାତା ପୁରା। ଇ ବାଟେ ଆମର୍ ଘର୍ ଥି ସବକେ ମୋର୍ ସାଙ୍ଗ ମାନକେ ହଲିଆ ରଖିଦେତି। କେନ୍ ମୋର୍ ଗାଡ଼ି ଧୁଥିତା, କେନ୍ ମୋର୍ ପିଲା ଛୁଆକେ ଛଚଉଥିତା, କେନ୍ ମୋର୍ ଲାଟ୍ରିନ୍ ସାଫ କରୁଥିତା, କେନ୍ ମୋର୍ ଚପଲ ଧୁଥିତା। ମୋର୍ ସାଙ୍ଗ ମାନକେ ସବୁ କାମ ଦେଇଦେତି ବେକାରୀ ବାଲେକେ। ଇଆଡ଼େ ଇନଷ୍ଟାଗ୍ରାମ ଥି 200 ମିଲିୟନ ଫଲୋଅର୍ସ ହେଇଯାତେ। ବିରାଟ କୋହଲିକେ ମୁଇଁ ଷ୍ଟୋରି ଦେଇକରି କହୁଥିତି, ଭଲ୍ ଖେଲଲ ଦା କାଲିର୍ ମ୍ୟାଚ୍ ଥି ବୋଲି। ବିରାଟ କୋହଲି ସେ ବାଟୁ ରିପ୍ଲାଏ ଦଉଥିତା ମତେ, thank you ଭାଇ, ଏନ୍ତା ସପୋର୍ଟ କରୁଥ, ଆର୍ ଆଗକେ ମୁଇଁ କେନ୍ତା ଯିମି ବୋଲତା। ଇଆଡ଼େ ଅମ୍ବାନୀ ଫୋନ କରୁଥିତା, ମୋର୍ ନାତିର ବାଲ୍ ପକା ଅଛେ କାଲ୍, ଯେନ୍ତା କରି ବି ତମେ ପହଞ୍ଚେଇଲେ ଯା ବୋଲତା। ମୁଇଁ ଇ ବାଟେ ଶାହରୁଖ ଖାନ କେ କଥା ଦେଇ ଦେଇଥିତି। ଫେର୍ ଶାହରୁଖ ଖାନ ଇ ବାଟେ ଫୋନ କରୁଥିତା ମତେ, କେନ୍ତା ନି ଆସ୍ଲ ଦା ତମେ, ବହୁତ ଦିନ ହେଇଗଲା ଘରକେ ବୁଲି ବୁଲା ବି ନି ଆସବାର୍ ବୋଲୁଥିତା। ମୁଇଁ ଯେଇ ନି ପାରବାର୍ ହୋ, ଇ ବାଟେ ଖେତ୍ ଥି ବିଜି ରହିଯାଉଛେଁ, କାମ ଧନ୍ଦା ରହିଯାଇଛେ ଖେତ୍ ଥି ବୋଲତି। ଜିନ୍ଦଗି ବନି ଯାତା ବାକି। ଧୁମ୍ 4 ର ପ୍ରଡ୍ୟୁସର ସେ ବାଟୁ ଫୋନ କରୁଥିତା ମତେ, ଧୁମ୍ 4 ଥି ତମକେ ହିରୋ ବାହାର କରମୁ ବୋଲୁଛୁ, ତମେ କେନ ଅଛ ବୋଲତା। ଯେ ମୁଇଁ ତ ଟାଇମ ଦେଇ ନି ପାରେ, ତମେ ଯଦି ଆମର୍ ଗାଁ କେ ଆସିକରି ସୁଟିଂ କରବ ବୋଲେ ମୁଇଁ ରେଡି ଅଛେ, ଆମର୍ ଗାଁ କେ ଆସ ବୋଲଥିତି ମୁଇଁ। ଇ ବାଟେ ଇନଷ୍ଟାଗ୍ରାମ ଅନ୍ କରିଦଉଥିତି ବେଲେ 200ଟା 300ଟା ମେସେଜ ପାରେ କି ଟୁକେଲ ମାନଙ୍କର, ହାଏ।